ມຸມ ແມງມຸມຕົວສະໝຽນ ຕົວສະໝຽນຈິດ ສິ່ງທີ່ມັນກຳລັງກິນຄືອາລົມ ແລ່ນມາຕາມໃຍແມງມຸມ ມາຕິດໃຍແມງມຸມ. ໂຕແມງມຸມນີ້ປຽບສະເໝືອນຈິດ ຈິດຂອງຄົນ ມັນກິນອາລົມທາງຕາ ທາງຫູ ກິນຮູບ ກິນສຽງ ຮູບທາງຕາ ສຽງທາງຫູ ກິນກິ່ນທາງດັງ ກິນລົດທາງລີ້ນ ກິນສຳຜັດທາງຮ່າງກາຍ ແລ້ວກໍກິນອາລົມທາງໃຈ. ແມງມຸມຄືຈິດ ຈິດມັນຮັບອາລົມ ມັນກິນອາລົມ ອາລົມກໍຄືແມງໄມ້ ຫຼື ຮູບ ສຽງ ກິ່ນ ລົດ ສຳຜັດ ທຳມາລົມນັ້ນ. ເມື່ອບໍ່ມີເຫຍື່ອມາ ບໍ່ມີຮູບ ສຽງ ກິ່ນ ລົດ ສຳຜັດ ທຳມາລົມ ໂຜດຖຳພະ ທຳມາລົມແລ້ວ ຈິດກໍຢູ່ນິ່ງໆ ລໍ ວັນທີ 5 ຕຸລາຄົມ 2553 ເວລາປະມານ 7 ໂມງ ກັບຈາກໄປຮັບບິນທະບາດບ້ານທົ່ງ ກ່ຽວກັບ ກໍເລີຍມາເຫັນໃຍແມງມຸມ ກໍເລີຍຄິດຮອດວ່າຈິດນີ້ມັນກໍປຽບສະເໝືອນອາລົມ ສ່ວນແມງໄມ້ ຫຼື ສັດທີ່ມາຕິດຢູ່ໃນໃຍແມງມຸມ ກໍປຽບສະເໝືອນອາລົມ. ຕົວສັດ ຕົວແມງໄມ້ທີ່ມາຕິດໃຍແມງມຸມຄືອາລົມ ອາລົມຄືສຽງ ຮູບ ສຽງ ກິ່ນ ລົດຊາດ ການສຳຜັດທາງກາຍ ແລ້ວກໍຄວາມຄິດທາງໃຈ. ນີ້ຄືອາລົມຂອງຄົນ ຂອງມະນຸດ ຫຼື ຂອງເທວະດາ. ຈິດນີ້ມັນກໍເປັນຕົວຄວາມຮູ້ຢູ່ພາຍໃນ ເປັນຕົວຮັບອາລົມ ຕົວຮູ້ແຈ້ງອາລົມ ເຂົາເອີ້ນວ່າຈິດ ທີ່ຢູ່ໃນຮ່າງກາຍຄົນນີ້ລະ. ມັນມີໜ້າທີ່ຮັບຮູ້ ຮັບຊາບ ຮັບຮູ້ສຽງ ຮັບຮູ້ກິ່ນ ຮັບຮູ້ຮູບ ຮັບຮູ້ສຽງ ຮັບຮູ້ກິ່ນ ລົດ ສຳຜັດ ທຳມາລົມ ເຂົາເອີ້ນວ່າຈິດ ຮັບຊາບຄືຈິດ ຈິດເປັນຜູ້ຮູ້ຜູ້ຊາບ. ທີນີ້ກໍປຽບສະເໝືອນແມງມຸມ ສະເໝືອນແມງມຸມ ຊຶ່ງແມງມຸມນີ້ມັນເຮັດໃຍແລ້ວ ມັນເອົາໄວ້ດັກ ເອົາໄວ້ຂ້າ ເອົາໄວ້ລໍກິນ ລໍດັກແມງໄມ້. ໃຍແມງມຸມນີ້ກໍປຽບສະເໝືອນຕາກໍໄດ້ ຫູກໍໄດ້ ລີ້ນ ກາຍ ໃຈ ດັງກໍໄດ້. ໃຍແມງມຸມນີ້ ຕາ ຫູ ຈະມູກ ລີ້ນ ກາຍ ໃຈ ຂອງຄົນນີ້ລະ ເປັນໃຍແມງມຸມ. ຄືສຽງກໍຕ້ອງມາຜ່ານຫູ ຮູບກໍຕ້ອງມາຜ່ານຕາຢູ່ ແມງໄມ້ກໍຕ້ອງມາຜ່ານໃຍແມງມຸມ ແມງມຸມຈຶ່ງຊິຈັບກິນໄດ້. ສຽງກໍຕ້ອງມາຜ່ານຫູ ຈຶ່ງເຂົ້າມາສູ່ໃຈ. ແມງໄມ້ກໍມາຜ່ານໃຍແມງມຸມ ມາຕິດໃຍແມງມຸມ ແມງມຸມກໍໄປກິນໄດ້. ກິ່ນກໍຕ້ອງມາຜ່ານດັງ ຈຶ່ງເຂົ້າສູ່ໃຈໄດ້. ລົດຊາດກໍຕ້ອງມາຜ່ານລີ້ນ ຈຶ່ງເຂົ້າສູ່ໃຈໄດ້. ການສຳຜັດທາງກາຍ ມີເຢັນ ຮ້ອນ ອ່ອນ ແຂງ ສະຫຍຽວ ສຽວ ກະຕຸກ ສັ່ນ ຂະເໝັນ ນີ້ຄືການສຳຜັດທາງກາຍ ກໍຕ້ອງມາກະທົບກາຍ. ລົມມາກະທົບກາຍ ອາກາດມາກະທົບຮ່າງກາຍ ກໍຈັ່ງເຢັນຈັ່ງຮ້ອນ. ນ້ຳມາກະທົບຮ່າງກາຍ ກໍຈັ່ງເຢັນຈັ່ງຮ້ອນ ກໍຈັ່ງເຂົ້າສູ່ໃຈອີກ. ແຕ່ມີອັນໜຶ່ງຄືອາລົມທາງໃຈນີ້ມາໂດຍຕົງ ມາທາງໃຈໂດຍສະເພາະ. ຈົນບອກວ່າໃຍແມງມຸມປຽບສະເໝືອນຕາ ຫູ, ໃຍແມງມຸມປຽບສະເໝືອນຈະມູກ ລີ້ນ ກາຍ ໃຈ. ປະມານ 7 ໂມງຕົງ ບອກວ່າຫັ້ນມັນ 6 ໂມງ 50 ໂດຍປະມານ 50 ກວ່າ. ບັນຍາກາດທາງກັບວັດປ່າດົງໃຫຍ່ ຫ່າງຈາກວັດ ປະຕູໜ້າວັດປະມານ 600 ແມັດ. ປ້າຍຂ້າງໜ້າສີຂຽວໆ ຊ້າຍມື ຂ້າງຫົນທາງເປັນປ້າຍທີ່ບອກວ່າອີກ 500 ແມັດເຖິງວັດປ່າດົງໃຫຍ່. ໝ່ອງທີ່ຕ້ອງການຂຶ້ນຮົ່ມມາບິນທະບາດ.